ຄົນອື່ນນີ້ເງິນເດືອນເປັນລ້ານເປັນແສນ ຈົນຊິວ່າຫາຍໃຈແລ້ວມີແຮງເຂົ້າ ຫາຍອອກກໍມີແຮງ ຫາຍເຂົ້າກໍມີແຮງ. ມັນຍາກເດ້ ເງິນລ້ານ ເງິນເດືອນລ້ານ ເງິນເດືອນແສນນີ້ ນອກຈາກພວກອັນນັກທຸລະກິດ ນອກຈາກພວກເຂົາຂາຍຂອງອອນລາຍ ນາທີໜຶ່ງເປັນລ້ານໆ. ອັນຊາວ່າພວກອັນປະຊາຊົນທຳມະດາຄືເຮົານີ້ ມັນກໍບໍ່ແຕກຕ່າງຫຍັງ ກໍຫາຍໃຈຖິ້ມໄປວັນໆເນາະ ເງິນເດືອນກໍ 10,000 ກວ່າບາດ. ບາງຄົນຮອດບໍ່ຮອດບ້ານກໍແຮງບໍ່ໄດ້ຊ້ຳ ປະເທດລາວເງິນເດືອນໝື່ນນະບໍ່ໄດ້ເລີຍ. ຂ້າລາຊະການກໍໄດ້ 4-5 ພັນ. ມີແຕ່ແນວນັ້ນແຫຼະພີ່ນ້ອງເອີຍ ຫາກິນໃຜມັນແລ້ວ ມັນແລ້ວແຕ່ຖະໜັດໃຜຖະໜັດມັນ. ພວກຄຸນນີ້ດັງ ອີ່ຫຍັງກໍເພິ່ນວ່າ ພວກຄຸນນີ້ດັງ ດັງໃນເລື່ອງທີ່ແບບ ເລື່ອງແຍ່ໆນະ ແບບນີ້ຊີວິດກໍ ໂອ້ຍ ຂ້າຢາກເວົ້າພີ່ນ້ອງ ດັງກໍດັງລະ ເຮັດແນວໃດ ຂ້ອຍບໍ່ໄດ້ໄປເຮັດໃຫ້ເຂົາ ເຂົາມາເຮັດໃສ່ຂ້ອຍ. ຂ້ອຍບໍ່ໄດ້ໄປເຮັດໃສ່ເຂົາໃດ ເຂົາມາເຮັດໃສ່ຄອບຄົວຂ້ອຍໃດ. ດັງໄງ ມັນດັງນະ ດີກວ່າມັນລືມຕົວະ. ຄົນເຮົາມັນເຮັດໃຫ້ມັນດັງນະ ມັນດີແລ້ວ ມັນມີກະແສຢູ່ຕະຫຼອດນະ ໃນໂຊຊຽວນະ. ດີກວ່າຄົນລືມ ບໍ່ມີຄົນເບິ່ງນະຕິ ມັນເປັນຕາໜ່າຍ ອັນແຮງຄັກອັນນະ. ແຮງຕົກ ແຮງຕົກອັບຄັກແລ້ວແບບນະ. ອັນພວກດັງໆນັ້ນແຫຼະ ອັນເຂົາມັນມີຊື່ມີສຽງ ຄົນຮູ້ຈັກເຂົານະ. ຜູ້ໃດຊິມອງວ່າ ໂອ້ຍ ມຶງບໍ່ດີ ດັງແບບບໍ່ດີ ມຶງຊົ່ວ ອັນແລ້ວແຕ່ຄວາມຄິດອັນນະ. ຄົນເຮົາມັນຮັກບໍ່ຄືກັນເນາະ ຄົນເຮົາແຕ່ລະຄົນມັນບໍ່ຄືກັນ. ຄວາມດີຂອງຄົນມັນກະມີ ຄວາມຊົ່ວຂອງຄົນມັນກະມີເດີພີ່ນ້ອງ ຄົນເຮົານະ. ແຕ່ວ່າຄົນເຮົາກະມີຂີດຈຳກັດຄືກັນ ທຸກຄົນມີຂີດຈຳກັດ. ບໍ່ແມ່ນຖືກເວົ້າຫຍັງໃສ່ກະຊິເຊີຍ ຖືກເວົ້າຫຍັງໃສ່ກະຊິເຊີຍ. ຄືເຮືອນແມ່ມອນທີ່ຖືກຍຶດ ທີ່ຖືກຍຶດນີ້ ສູຢ່າມາຮູ້ດີຫຼາຍ. ສູຢ່າມາເສືອກຮູ້ດີຫຼາຍເລື່ອງຂອງຄົນອື່ນເຂົານັ້ນ. ພີ່ຊ່າງບັດພາກັນມາຫາເວົ້າໃສ່ຄອບຄົວ ທັງໆທີ່ໜີ້ໂຕເອງບໍ່ໄດ້ສ້າງ ຄົນອື່ນເຂົາສ້າງເອງ ເຂົາກໍຮັບຜິດຊອບເອງ ເລື່ອງໜີ້ເລື່ອງສິນນະ. ຄືມື້ຄືນນີ້ແຫຼະ ກໍໃນເມື່ອໄປກູ້ມາເອງ ສ້າງມາເອງ ແລ້ວຈະໃຫ້ຄົນອື່ນໄປໃຊ້ໄດ້ຍັງໄງ? ກໍຖືກແລ້ວໄງ ກໍບໍ່ໄດ້ໃຫ້ໃຊ້ເດ້ລະ ຄັນວ່າຢ່າມາເສືອກ ຄວາມໝາຍຂອງເຂົານະ ບໍ່ແມ່ນເລື່ອງຂອງຕົວເອງ ສູຢ່າຫຍຸ້ງ. ເຂົາຊິກູ້ໜີ້ຢືມສິນກໍເລື່ອງຂອງເຂົາ ເຂົາມີເຄຣດິດລະຫວາ ເຂົາຈັ່ງກູ້ໄດ້. ທຳໄມຕ້ອງໃຫ້ຄົນອື່ນໄປໃຊ້ໃຫ້ດ້ວຍລະ? ເອົ້າ ໃຊ້ຫຼືຍັງລະ? ແລ້ວທຳໄມຕ້ອງມາຫຍຸ້ງເລື່ອງຂອງຄົນອື່ນເຂົາລະ? ຄົນອື່ນເຂົາເປັນໜີ້ຫັ້ນນະ ເປັນຫຍັງພວກຄຸນເຖິງມາຫຍຸ້ງ? ຖາມພວກຄຸນແດ່ ພວກຄຸນເປັນອະໄລ? ພວກຄຸນໄປພູດເພື່ອອະໄລ? ຢາກໃຫ້ຂາຍໜ້າ ຢາກໃຫ້ອັບອາຍເບາະ? ໂອ້ຍ ມັນບໍ່ມີແຕ່ອີ່ມົນກັບບັກເພັດເດີ ເປັນໜີ້ໃນໂລກໃບນີ້ຫາ ເຍອະແຍະ ຄືຊິບອກໄວ້ໃຫ້ຊະ. ມັນບໍ່ມີແຕ່ອີ່ມົນກັບບັກເພັດ. ສູຢ່າທະນົງໂຕໄປຫຼາຍ ຄຳເວົ້າຄຳຈາສູນະນ້ອຍໆໜ່ອຍ ຄຳເວົ້າເວົ້າໃສ່ຄົນນະ ໃຫ້ມັນນ້ອຍໆໜ່ອຍນະຄະ. ຫາຍໃຈຖິ້ມໄປວັນໆ ວ່າປະຕິໂທ ຖ້າກູຫາຍໃຈຖິ້ມໄປວັນໆ ກູຊິບໍ່ປິດຊີບກູຖິ້ມໃຫ້ມັນແລ້ວຊະ. ຢູ່ໄປກໍບໍ່ມີປະໂຫຍດ ຖ້າຊິເວົ້າຄືສູນະ ຢູ່ໄປກໍເປັນພາລະຂອງຄົນອື່ນເຂົາ. ປິດຊີບຕົວເອງຊະ ສາມພໍ່ແມ່ລູກນີ້ ພຸ້ນໄປໂດດສະພານພຸ້ນ ໄປພຸ້ນແລ້ວ. ຖ້າຄິດຄືວ່າອັນສິ້ນຄິດເອົາຄຳເວົ້າຂອງສູມາເປັນບັ່ນທອນຈິດໃຈກູນະ ກູຄືຊິຢູ່ບໍ່ໄດ້ດອກເທົ່າຄູ່ມື້ນີ້. ກູນະມັນສ່ຳໃດແລ້ວ ຈິດໃຈກູນະມັນກາຍເປັນດ້ານຊາໄປເບິດແລ້ວ ກັບຄຳເວົ້າດູຖູກດູໝິ່ນຂອງພວກມຶງອະ ກັບການກະທຳຂອງສູເຮັດໃສ່ກູແຕ່ລະມື້ແຕ່ລະວັນນະ ຊິບອກໄວ້ໃຫ້ຊະເດີ. ມັນດ້ານຊາໄປແລ້ວ ກູເສຍຊັບສິນ ກູກໍຍັງບໍ່ໄດ້ເສຍໃຈ. ກູກໍຍັງ ຄັນຊິວ່າບໍ່ເສຍໃຈ ມັນກໍເປັນການໂກຫົກເນາະພີ່ນ້ອງ. ກໍຊິເສຍໃຈຢູ່ຫັ້ນແຫຼະ ມັນນະເຮັດຫຍັງບໍ່ໄດ້ລະ ມັນມີແຕ່ລຸກຂຶ້ນສູ້ ວ່າຊັ້ນຊະ ຄົນເຮົານະ. ຄິດເສຍໃຈໄດ້ ຄິດທໍ້ໄດ້ ແຕ່ຄົນເຮົາມັນຕ້ອງ ຊີວິດມັນຕ້ອງດຳເນີນຕໍ່ໄປ ມັນຕ້ອງກິນຕ້ອງໃຊ້. ມັນບໍ່ແມ່ນຊິມາຢູ່ແຄ່ນີ້ ຄົນເຮົາ. ກິນມື້ນີ້ ມື້ອື່ນກໍຕ້ອງກິນ ມື້ອື່ນກິນ ມື້ຮືກໍຕ້ອງກິນ ຄືໃຊ້ເງິນນັ້ນແຫຼະ. ຊື້ມື້ນີ້ເບິດມື້ນີ້ ຄົນເຮົາມັນບໍ່ໄດ້ກິນມື້ດຽວ. ຄືຊູວ່າແຫຼະ ດຽວນີ້ກິນປະຢັດເນາະ. ດຽວນີ້ໄມ່ເຫັນກິນເໝືອນເມື່ອກ່ອນ ດຽວນີ້ກິນປະຢັດ. ອ້າວ ກູມີເງິນ 500 ໃຫ້ກູກິນເບິດ 500 ກູກໍບໍ່ນັ້ນແຫຼະ ມື້ອື່ນກູຊິກິນຫຍັງຊະ? ມື້ນີ້ກູກິນ 100 ມື້ອື່ນ 100 ມື້ຮື 100 ມື້ຕຶງ 100 500 ກໍໄດ້ອາທິດໜຶ່ງ. ອ້າວ ຄົນເຮົາວ່າແນວໃດ? ອັນນັ້ນເວົ້າພື້ນປະຢັດ ແລ້ວເວົ້າປຽບທຽບ ບໍ່ມີໃຜດອກກິນ ໃຊ້ເງິນມື້ລະ 100 ດຽວນີ້ຫາໃຊ້ບໍ່ໄດ້ແລ້ວ ມື້ລະ 100 ນະ. ຢ່າງຂີ້ຮ້າຍ ຢ່າງຕ່ຳໆ ກໍມື້ລະ 300 ບາດແລ້ວນະ. ຄືຊຸມຂ້ອຍນີ້ເຮັດຢູທູບແບບນີ້ ເນັດກໍຕ້ອງເຕີມ. ສະເພາະເນັດກໍມື້ລະ 100 ແລ້ວ ຂະໜົມລູກອີກ ລູກກໍຕ້ອງກິນເຂົ້າຕົ້ມຂະໜົມແຕ່ລະມື້ ນ້ຳມັນລົດກໍຕ້ອງເຕີມ ຕ້ອງໃຊ້. ແນວຢາກແນວກິນ ໝາກພິກ ປາແດກ ແປ້ງນົວ ລ້ວນທຸກຢ່າງຕ້ອງໃຊ້ເງິນໝົດ. ເຖິງເຮົາຊິຈົນ ມັນກໍບໍ່ໄດ້ເຖິງຂະໜາດນັ້ນ ຈົນວ່າບໍ່ມີກິນເລີຍ ມັນບໍ່ແມ່ນ. ຢ່າງໜ້ອຍກໍມີເຂົ້າກອກໝໍ້ຢູ່ດອກ ປາແດກປາຕຳກໍມີໃຫ້ກິນໃຫ້ຈ້ຳຢູ່. ເວົ້າຂຶ້ນຫາຍໃຈວັນໆ ວ່າປະໂທ້ ຖ້າຫາຍໃຈວັນໆ ກູກໍປິດຊີບໄປລະ. ຖ້າກູຄິດວ່າກູຢູ່ລະ ໂອ້ຍ ລາຍໄດ້ກູກໍບໍ່ມີເລີຍບາດໜຶ່ງ ກູມີລູກກໍຕ້ອງໃຫຍ່ ຮຽນກໍບໍ່ໄດ້ຮຽນ. ໂອ້ຍ ຖ້າຊິມາຄິດຄືສູນະ ຕາຍພໍດີແຫຼະ. ຄຳເວົ້າຂອງສູນະ ມັນເປັນຄຳເວົ້າບັນທອນຈິດໃຈຄົນ ເວົ້າໃຫ້ຄົນຄຶດ ເຂົາກໍຄຶດຄົນນະ. ຄຳເວົ້ານະ ມັນແຫຼະ ມັນເຮັດໃຫ້ຂ້າຄົນຕາຍນະ ກູຊິບອກໄວ້ໃຫ້ເຈົ້າເດີ. ຖ້າຄົນຈິດໃຈບໍ່ເຂັ້ມແຂງພໍນະ ໂອ້ຍ ຄືກູນີ້ ສຸດແຕ່ກູຢູ່ນີ້ລະ ສຸດແຕ່ກູເຂັ້ມແຂງ ກູເຈີຜົນກະທົບມາເບິດ ບໍ່ວ່າດ້ານໃດກໍຕາມ ກູເຈີມາເບິດ. ພໍກູບໍ່ມີເງິນນີ້ລະ ກູຮູ້ເບິດ ນິໄສຜູ້ໃດເປັນແນວໃດ ພຽງແຕ່ກູບໍ່ເວົ້າຊື່ໆ. ມີແຕ່ກູລຸກຂຶ້ນໄດ້ ລືມຕາອ້າປາກໄດ້ມື້ໃດພຸ້ນລະ. ຕອນນີ້ກູບໍ່ມີສິດມີສຽງເວົ້າຫຍັງທັງສິ້ນ ຕາບໃດກູບໍ່ມີຫຍັງນະ. ຖືກກໍເປັນຜິດນະ ກູນີ້ ຊິບອກໄວ້ໃຫ້ ຄົນອື່ນຜິດກໍເປັນຖືກໂລດ. ອ້າປາກໄວ້ບໍ່ໄດ້ ບໍ່ມີອຳນາດພໍ ບໍ່ມີບັນລັງ ບໍ່ມີຄວາມສາມາດທີ່ໄປເອີ່ຍປາກເອີ່ຍສຽງກັບໃຜໄດ້ເລີຍ. ແມ່ນຄົນອື່ນເຂົາຊິມາກິນຂອງກູນີ້ ຄົນທີ່ມາກິນກູນີ້ກໍຍັງດີກວ່າກູວ່າຊັ້ນຊະ ເຂົາກໍຍັງຍ້ອງຄົນທີ່ມາກິນກູ ກິນກູຟຣີໆນີ້. ແຕ່ຖ້າກູອາໄສຂອງຄົນອື່ນໜ້ອຍໜຶ່ງນີ້ ປາດ ຄືກັນກັບລົດນີ້ຄືກັນ ຖ້າກູຢືມຂອງຄົນອື່ນມາຂີ່ນີ້ ໂອ້ຍ ເວົ້າໃສ່ກູ ບັກຄົນອາໄສກູຂີ່ນີ້ບໍ່ໄດ້ເຄີຍວ່າ ບັກຄົນຂີ່ຂອງກູນ້ຳມັນຍັງບໍ່ເຕີມ ບໍ່ເຄີຍວ່າ ແຕ່ຖ້າກູຢືມຂອງຄົນມາຂີ່ນີ້ເອົາໂລດ ບໍ່ມີປັນຍາຈັ່ງຊັ້ນ ບໍ່ມີປັນຍາຈັ່ງຊີ້ໂລດ ເວົ້າດູຖູກດູໝິ່ນກູ. ກູຊິບອກໄວ້ໃຫ້ເດີ ຄຳເວົ້າຂອງສູ ເຖິງສູຊິເວົ້າໃຫ້ກູບັນທອນໃຈ ກູຊິບອກໄວ້ເລີຍ ຢ່າງໜ້ອຍກູກໍຍັງມີລາຍໄດ້ ຍັງມີເງິນເດືອນໄວ້ຊື້ເຂົ້າຊື້ນ້ຳ ລ້ຽງລູກລ້ຽງຜົວລ້ຽງກູນີ້ແຫຼະ ຊິບອກໄວ້ໃຫ້ຊະເດີ. ເຖິງຜົວກູບໍ່ໄດ້ໄປເຮັດຫຍັງ ລາວກໍບໍ່ໄດ້ນິ່ງດຽວດາຍເດີ. ເຂົາກໍເຮັດວຽກຂອງເຂົາໄປ ມີແຕ່ສູຫັ້ນລະບໍ່ຍອມຮັບຄວາມເປັນຈິງນະ. ເວົ້າປານພື້ນເຂົາຕົກອັບ ປານວ່າເຂົາຂໍເພິ່ນກິນ. ເຂົາຫາຍໃຈຖິ້ມໄປວັນໆ ປານວ່າເຂົາຂໍເພິ່ນກິນ. ບ້ານຍາຍໝອນຈະໂດນຍຶດ ຫໍອຽງຈະໂດນຍຶດ ວ່າຊັ້ນ ຈະແມ່ນຮູ້ດີແທ້ໆ. ໂອ້ຍ ແມ່ນສູຮູ້ຄັກຮູ້ແນ່ເລື່ອງຊາວບ້ານນີ້. ເລື່ອງຢຽບຄົນ ເລື່ອງຕອກຢ້ຳຄົນນີ້ແມ່ນສູເລີຍລະ ກູວ່າ ເປັນທີໜຶ່ງເລີຍ. ແຕ່ສູເກີນໄປຫຼາຍ ເກີດເປັນມະນຸດນຳກັນນະ. ສູພັດລ່ຳລວຍມາແຕ່ທາງໃດ? ສູພັດເສດຖີມາແຕ່ທາງໃດ? ຄຳເວົ້າຄຳຈາສູນະ ສູພັດເງິນເດືອນລ້ານ ເງິນເດືອນແສນບໍ? ສູຈັ່ງຊິມາເວົ້າຂົ່ມຄົນຜະລຶກຜະໂລ. ຄົນປະຊາຊົນທຳມະດາເຮັດງານທົ່ວໄປກໍເດືອນລະໝື່ນປາຍ 20,000 30,000 ກູຕີໃຫ້ 50,000 ໄປ. ປະຊາຊົນທຳມະດານະ ວ່າໄດ້ຫຼາຍໆນະ. ນອກຈາກຂ້າລາຊະການ ຂ້າລາຊະການກໍ 3-4 ໝື່ນ 50,000. ນອກຈາກພວກອັນນັກການເມືອງ ເງິນເດືອນແສນ ເງິນເດືອນລ້ານ ໃຫ້ກູເວົ້າຫຼອນໄດ ໄປ ນີ້ແຫຼະ ຄ້ານດອກເວົ້າ.